ກ້າງອຶ່ງເນາະ ເບິ່ງວ່າເຮົາຊິໄດ້ຈັກໂຕ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ຈີນາຍກໍໄດ້ 11 ສອງ ສາມ ສີ່ ຫ້າ ໂອ້ ໂຕນີ້ໂຕໃຫຍ່ ຫົກ ເຈັດ 18 19 20 ມີຈີນາຍພ້ອມ ໝົດແລ້ວ ໝົດແລ້ວ ໄດ້ 20 ໂຕ. ເອົາໂຕນັ້ນແດ່ ໂຕນັ້ນ. ອັນນີ້ຍັງນັບບໍ່ ນັບກໍໄດ້ ນັບ ຫ້າໂຕເນາະ ການນັບ ພໍດີໄດ້ 25 ໂຕ ພໍດີໄດ້ 25. ບໍ່ໄດ້ຖ່າຍຕອນໄປຈັບ ບໍ່ມີຕາກ້ອງ. ມັນອຶ່ງກຳລັງອັນ ອຶ່ງກຳລັງສັ່ງ ອັນນັ້ນຈັກ. ອັນນີ້ກໍບໍ່ໄດ້ເອີ້ນວ່າອຶ່ງຕິ. ເອີ້ນ ນີ້ ຄັນຢູ່ບ້ານເຮົານີ້ເອີ້ນ ໂອ້ ບາງທີມັນອັນນັ້ນເດ້ ຢູ່ໃນເມືອງ. ພໍຕົ້ມສົ້ມຢູ່ທຸກຄົນ. ອັນນີ້ແມ່ນຜົນງານຕອນຄ່ຳຝົນຕົກນ້ຳຖ້ວມເຮືອນເນາະຕິ. ເອົາໃສ່ຈີນາຍໃສ່ຕູ້ເຢັນໄວ້ເຮັດແຈ່ວມື້ອື່ນ. ຕົ້ມອຶ່ງເນາະ ນີ້ເອົານ້ຳຮ້ອນລວກ ແລ້ວກະເຊັດເມືອກມັນອອກ ເຊັດຢາງມັນອອກ. ອັນນີ້ກໍພະແນກຕຳເຄື່ອງຄຽງ ຕຳແກງໂຄແລະ. ວ້າວ ຈາກລຳ. ກິນເລີຍ ທາງຕາເວັນຕົກອະ. ແຊບ ແຊບເວີຍ. ສະບາຍດີພໍ່ແມ່ພີ່ນ້ອງ ມື້ນີ້ມາກິນຕົ້ມອຶ່ງນຳກັນເນາະ. ຂໍອະໄພນຳຄົນທີ່ບໍ່ກິນຕົ້ມອຶ່ງເດີ. ລອງຊີມເບິ່ງວ່າຊິແຊບບໍ່ ຊິແຊບຄືຄຳລ່ຳລືບໍ່. ໂອ້ ໄດ້ເລື່ອງເວີຍ. ຕ້ອງຄຳໃຫຍ່ໆ ຄຳໂຕໆ ແບບນີ້. ອຶ່ງໄຂ່ ອຶ່ງໄຂ່. ຄຳດຽວເລີຍ. ໂອ້ ສີມືອ້າຍຂ້ອຍນີ້ໄດ້ເລື່ອງ. ຕົ້ມອຶ່ງໃສ່ໃບມະຂາມອ່ອນ. ສຸດຍອດ. ນີ້.